ܕܪܣܐ ܕܐܕܝܘܡ ܝܘܡܐ ܕܥܪܘܒܬܐ، 18 ܒ12، 2020، ܡܠܦܬܐ ܕܠܫܢܐ ܕܝܡܐ. ܢܘܚ ܘܛܘܦܢܐ ܓܘܪܐ. ܫܘܪܐ ܠܗ ܢܘܚ ܒܒܢܝܘܗ ܩܒܘܬܐ ܥܡ ܒܢܘܢ̈ܗ، ܗܪ ܐܝܟ ܕܐܡܝܪܗ ܐܠܗ ܐܠܗܐ. ܒܢܐ ܠܗܘܢ ܪܒܐ ܬܘܢ̈ܐ ܓܘ ܓܡܝ ܒܗܝ ܕܐܠܗܐ ܦܩܝܕܐ ܗܘܐ ܕܫܩܠܝ ܥܡܝܗܝ ܚܕ ܙܘܓܐ ܡܢ ܟܠ ܚܝܘܢ. ܐܝܡܢ ܕܦܪܩ ܠܗܘܢ ܡܢ ܒܢܝܬܐ ܕܩܒܘܬܐ، ܓܡܥ ܠܗ ܢܘܚ ܙܘܕܐ ܘܣܩ ܠܗ ܠܩܒܘܬܐ ܥܡ ܒܢܘܢ̈ܗ ܘܒܢܝ̈ ܒܝܬܗ. ܗܠ ܠܐܟܐ ܩܐ ܐܕܝܘܡ ܒܣܐ. ܕܐܟܝ ܕܐܡܝܪ ܠܘܟܘܢ، ܘܕܐܟܝ ܗܡܫܐ ܕܝܡܪ ܠܘܟܘܢ ܟܠ ܝܘܡ، ܒܣ ܝܦܐ ܝܢܐ ܫܡܥܢ ܩܐܠܘܟܘܢ ܕܝܬܘܢ ܒܩܪܝܐ، ܠܐ ܗܪ ܟܕ ܝܬܘܢ ܡܫܕܪܝܬܘܢ. ܐܢܝ ܟܡܐ ܕܠܐ ܝܠܗ ܡܫܕܘܪܐ ܩܠܝ، ܝܦܐ ܝܢܐ ܕܫܡܥܢ ܩܠܝ ܚܙܐ ܕܪܣܬܝ ܩܪܝ ܠܗ ܟܬܒܐ، ܐܝ ܟܕ ܝܬܘܢ ܠܗ ܗܘܝܬܘܢ ܒܣܝܡ̈ܐ ܪܒܐ. ܐܝܢܐ ܩܪܝܐ، ܚܘܫ ܠܐ ܦܠܛ ܫܟܠܘܟܘܢ، ܠܐ ܦܢ ܫܟܠܘܟܘܢ، ܒܣ ܩܠܝ ܝܦܐ ܝܢܐ. ܒܣܝܡ̈ܐ ܪܒܐ. ܘܕܪܣܘܟܘܢ ܛܐ ܐܕܝܘܡ ܝܘܡܐ ܕܥܪܘܒܬܐ ܗܘܐ ܠܗ.